ເຫັນບໍ່ ນີ້ໆໆ ລ່າສຸດ ລ່າສຸດຫຼັງແຜ່ນດິນໄຫວ ອ້າຍໂບວ່າ ນີ້ ຄົນເຕັມລົດໄຟຄືເກົ່າ ຊັດເຈນໄໝຄະທຸກຄົນ ໄມ່ຕ້ອງກົວອະໄລທັງນັ້ນ ໂຄງສ້າງພື້ນຖານປະເທດໄທດີຢູ່ແລ້ວເນາະ. ແມ່ນຄ່ະ ມີຄືເກົ່າ ນີ້ຄືລົດໄຟໃຕ້ດິນນະຄະ. ສະບາຍດີພໍ່ແມ່ພີ່ນ້ອງ ກາບສະບາຍດີ ສະຫວັດດີ FC ສູ່ຄູ່ສູ່ຄົນເດີຈ້າ ຝັ່ງລາວຝັ່ງໄທເດີພີ່ນ້ອງ ແລ້ວກະຢູ່ຕ່າງປະເທດເນາະ ຍິນດີຕ້ອນຮັບເຂົ້າສູ່ຊ່ອງຢູທູບ ນ້ອງນ້ຳສາວລາວ ຄົນອິນດີ້ 2 ຄ່ະ. ມື້ນີ້ມາກັບ ສະບາຍດີ. ເປັນໃດ ສົງໄສບໍ່ໄດ້ກິນເຂົ້າແລງ. ອັນນີ້ລໍເບິ່ງລົດໄຟຟ້າຢູ່ດຽວນີ້. ເປັນໃດຄືວ່າລໍເບິ່ງລົດໄຟຟ້າເນາະຄະ? ເຈົ້າຍັງບໍ່ເປີດຈັກເທື່ອເນາະ. ເຂົາວ່າມັນຢາກຮ້າຍແລ້ວພີ່ນ້ອງ ເລື່ອງຂອງເລື່ອງອະ ພີ່ສາວເນາະ ເພິ່ນມີຄວາມສົງໄສວ່າ ຫຼັງຈາກທີ່ເກີດແຜ່ນດິນໄຫວແລ້ວ ເພິ່ນຢາກຮູ້ວ່າລົດໃຕ້ດິນທາງປະເທດໄທ ຍັງໃຊ້ງານໄດ້ປົກກະຕິບໍ່ ແມ່ນບໍ່ຄະ? ແມ່ນແລ້ວຄ່ະ ແລ້ວກະເທິງລົດໄຟຟ້າລອຍຟ້າພ້ອມເດີຈ້າ ສົງໄສໝົດເດີຈ້າ. ໂອ້ຍ ເພິ່ນຢ້ານວ່າມັນມີຜົນກະທົບ ຍັງວິ່ງຍັງແລ່ນໄດ້ປົກກະຕິບໍ່? ຢ້ານມີຜົນກະທົບແບບວ່າລາງຮ້າວລາງເພຫຍັງ. ເຫັນຂ່າວ ເຫັນຄລິບວິດີໂອ ວິດີໂອແຜ່ນດິນໄຫວນີ້ ຄືແບບວ່າມັນສັ່ນ ມັນ ມີຕຶກຖະຫຼົ່ມວ່າຊັ້ນຊະ. ບາດນີ້ກໍເລີຍວ່າ ສາວນ້ຳກໍເລີຍຊິມາເປີດຄລິບເນາະ ຈາກຊ່ອງຢູທູບບ່າວໂບະແຫຼະພີ່ນ້ອງເອີຍ ເປີດໃຫ້ພີ່ສາວເບິ່ງເນາະ ເພາະວ່າພີ່ສາວເພິ່ນກະດ້ວຍຄວາມທີ່ວ່າສົງໄສກໍຢາກຮູ້ ສາວນ້ຳເອງກໍຢາກຮູ້ເນາະ ພໍ່ແມ່ພີ່ນ້ອງວ່າ ຫຼັງຈາກເກີດເຫດການແຜ່ນດິນໄຫວແລ້ວ ລົດໄຟໃຕ້ດິນນີ້ຍັງຊິສາມາດໃຊ້ງານໄດ້ປົກກະຕິບໍ່ເນາະ. ເອົາເປັນວ່າພໍ່ແມ່ພີ່ນ້ອງເອີຍ ສາວນ້ຳກໍຊິຂໍອະນຸຍາດເປີດຄລິບນີ້ຈາກຊ່ອງຢູທູບບ່າວໂບະເນາະ ເບິ່ງເນາະທຸກຄົນເນາະ. ເອົາເປັນວ່າຊິເປັນໃດ ດຽວເຮົາໄປເບິ່ງຊົມພ້ອມກັນເນາະຄະ. ເຫັນບໍ່ ນີ້ໆໆ ລ່າສຸດ ລ່າສຸດຫຼັງແຜ່ນດິນໄຫວ ອ້າຍໂບວ່າ ນີ້ ຄົນເຕັມລົດໄຟຄືເກົ່າ ຊັດເຈນໄໝຄະທຸກຄົນ ໄມ່ຕ້ອງກົວອະໄລທັງນັ້ນ ໂຄງສ້າງພື້ນຖານປະເທດໄທດີຢູ່ແລ້ວເນາະ. ແມ່ນຄ່ະ ມີຄືເກົ່າ ນີ້ຄືລົດໄຟໃຕ້ດິນນະຄະ. ນັ່ງຢູ່ເຮືອນກໍຕາຍ ຄັນຄົນຮອດຍາມ. ປາທິໂທ ຊັດເຈນເລີຍວ່າໄມ່ໜ້າມີຜົນກະທົບອະໄລນະ ລົດໄຟໃຕ້ດິນ. ປາ ຄົນເຕັມລົດໄຟໃຕ້ດິນຄືເກົ່າ ເບິ່ງແດ່. ໂຄງສັກ ໂຄງສັກວ່າຊັ້ນ ໂຄງສ້າງ ນີ້ແມ່ນລົດໄຟໃຕ້ດິນໄປແລ້ວແມ່. ວ້າວ ບາຍບາຍ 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 ຄົນເຕັມລົດຄືເກົ່າ. ໂອ້ ເຫດການແຜ່ນດິນໄຫວທຳອະໄລຄົນໄທໄມ່ໄດ້ຢູ່ແລ້ວເນາະ ໂຄງສ້າງພື້ນຖານເພິ່ນແນ່ນອນຢູ່ແລ້ວເນາະພີ່ນ້ອງ. ປາໂທ້ ຄົນມາເຍອະແຍະແຕ່ບັດນີ້. ສະບາຍດີເດີອ້າຍໂບ. ນີ້ ອັນນີ້ ຄຸນແມ່ ອັນນີ້ເປັນບັນໄດເລື່ອນນະ ບັນໄດເລື່ອນໃຕ້ດິນນີ້ນະແມ່. ຊັ້ນສູງໆນະ ສາມບັນໄດເລື່ອນຂຶ້ນໄປສູ່ໜ້າດິນນະ ຈາກໃຕ້ດິນນະ. ສະແດັບ ສະແດັບວ່າຊັ້ນ ສະຫຼຸບຄືບໍ່ໄດ້ເປັນຫຍັງເລີຍນີ້ ເບິ່ງຢູ່ ໄມ່ມີຂ່າວອະໄລເລີຍ ຄົນໃຊ້ຊີວິດປົກກະຕິມາກເລີຍນະຄະ. ຕອນນີ້ກຳລັງຊິອອກຈາກສະຖານີ. ນີ້ ບ່າວໂບລາວກໍເຮັດອັນຄລິບຕາມ FC ກັນເດ້ນະ. ແມ່ນ ລາວກໍເຮັດຄລິບຕາມ FC ຂໍກັນເນາະ ເຂົາກໍຢາກຮູ້ແລ້ວວ່າ ຫຼັງຈາກແຜ່ນດິນໄຫວນີ້ ແມ່ນ ລົດໄຟຍັງໄດ້ປົກກະຕິບໍ່ເນາະຄ່ະ. ສຽງຊັດເຈນຢູ່ບໍ່ພີ່ນ້ອງ? ສະໜາມມີໄມເນາະມື້ນີ້ເນາະຄ່ະ. ບັນໄດເລື່ອນໄດ໋ນະ. ຟ້າ ສະບາຍ. ບາຍດີເດີ ສອງໜຸ່ມຈະມາຫຼໍ່ແທ້ເດ້ເນາະ ສອງໜຸ່ມເມືອງກຸງຫັ້ນນີ້. ປ້າ ນີ້ເດ້ແມ່ ຂຶ້ນມາສູ່ໜ້າດິນເດ້ນີ້ ພວກກີ່ຢູ່ໃຕ້ດິນນີ້ ຂຶ້ນມາສູ່ໜ້າດິນແລ້ວ. ຢູ່ສິລິກິດ ສູນປະຊຸມສິລິກິດແຫ່ງຊາດ ຄອງເຕີຍ. ມື້ແນ່ຕຶກແມ່ ສູງໆນະ ອັນນີ້ຕຶກ ອັນນີ້ບໍ່ເປັນພຽງນະ. ເອົາມ້ຽນໃຫ້ສາລາແດ່ລູກ ຜູ້ນາຂຶ້ນມ້ຽນທາງພຸ້ນນະ. ໃຫ້ຊັນນີ້ນີ້ໂລດ ເອີ ໃຫ້ນີ້ໂລດສະລູກ. ນີ້ ມານັ່ງຢູ່ພີ້ລູກ ມານັ່ງຢູ່ພີ້ ປູນາໄປ. ອັນນີ້ເປັນສູນປະຊຸມສິລິກິດ ໃຫຍ່ມາກ ແລ້ວກໍມີໃຕ້ດິນດ້ວຍ ລົດໃຕ້ດິນຢູ່ໃຕ້ດິນມາກເລີຍ ສະຖານີ ຕົງນີ້ເປັນສູນປະຊຸມສິລິກິດ. ສະຫຼຸບນະ ແຜ່ນດິນໄຫວເມື່ອວານໃຊ່ໄໝ? ຖ້າຈະໃຫ້ພູດ ເພາະວ່າຄລິບອັນນີ້ເຮົາກໍດູຍ້ອນຫຼັງເນາະ ພີ່ນ້ອງເນາະ ດູຊິ ຄົນກໍອອກມາໃຊ້ຊີວິດປົກກະຕິມາກເລີຍເນາະ. ກໍຄືໄມ່ໄດ້ມີອະໄລອະ ມັນກໍໄມ່ໄດ້ມີອະໄລສົ່ງຜົນກະທົບອະໄລ. ແມ່ນ ແມ່ນ ໂດຍອ້າຍ. ບໍ່ແຈ້ງແລ້ວ ລາວຕ້ອງເຊື່ອໝັ້ນໄດ້ວ່າທຸກຕຶກຂອງປະເທດໄທ. ປ້າ ພໍ່ແມ່ພີ່ນ້ອງ ໂອ້ ຄົນຈະມາສ່ຳມຸດແທ້ ທຳໄມຄົນເຍອະຢ່າງເงี้ຍທຸກຄົນ. ປ້າ ເນາະ. ປ້າ ອີ່ພໍ່ອີ່ແມ່ ມາເບິ່ງນຳລູກແດ່ນີ້ນະ ຄົນໄທທັງນັ້ນ ຕ່າງຊາດກໍມີ. ໂອ້ໂຫ ພິລຶກອີ່ຫຼີນີ້ເນາະ. ແມ່ນຢູ່ ເຂົາເຈົ້າບໍ່ເຫັນຢ້ານເດ້ນະ ອອກມາໃຊ້ຊີວິດກັນສຸດສະປຣິງ ມີຄວາມສຸກເສີຍ. ປ້າ ມີງານໄດ໋ເນາະ ສະແດງວ່າຢູ່ນັ້ນນະ. ມາເບິ່ງແດ່ ມັນຄົນນຳແດ່ ປ້າ ຊື້ຂອງກໍຕໍ່ແຖວເດີຈ້າ. ຄົນ ມັນຍັງເຂົາເຈົ້ານັ່ງໃນຫົວອັນໃດນະ. ໂອ້ ນັ່ງໄດ້ນະ. ບໍ່ແລ້ວ ເຂົາເຈົ້ານັ່ງຫຼິ້ນນີ້ແຫຼະ ນັ່ງຂໍທານ ບອກຄຸນແມ່ວ່າ ເຂົາເຈົ້ານັ່ງຂໍທານ ມີແຕ່ຄົນລວຍໆ ເຈົ້ານັ່ງຫຼິ້ນ ນັ່ງຕາກແອ. ຄຸນພີ່ຄືຊິບໍ່ເຄີຍມາເນາະ ສິລິກິດນີ້ເນາະ. ຈຳໄມ່ໄດ້ ຈຳໄມ່ໄດ້ ອາດຈະເຄີຍຜ່ານແຫຼະເນາະ. ປ້າ ເມືອງໄທ 68. ຈັ່ງໃດເນາະ ໄດ້ເຫັນ ຮູ້ສຶກວ່າຄົນໄທເຂົາເຈົ້າກໍອອກມາໃຊ້ຊີວິດປົກກະຕິຢູ່ເດ້ພີ່ນ້ອງ. ບໍ່ເປັນຕາຢ້ານ ສົງໄສເຂົາເຈົ້າກໍເຊື່ອໝັ້ນໃນຕຶກອາຄານ ແລະກໍສະຖານີລົດໄຟຫັ້ນແຫຼະພີ່ນ້ອງ. ເຈົ້າ. ແບບວ່າເຂົາເຈົ້າເຊື່ອໝັ້ນໃນໂຄງສ້າງເນາະ. ເຂົາເຈົ້າໃຊ້ຊີວິດປົກກະຕິ ໂດຍ ຄືແບບບໍ່ມີຫຍັງເກີດຂຶ້ນ ຄົນກໍອອກມາແຊວໆ ສ່ຳອີ່ຫຍັງ ສົມມຸດວ່າຊັ້ນຊະ. ແມ່ນ. ພັດເຮົາຢູ່ທາງບ້ານເຫັນຂ່າວຕຶກຖະຫຼົ່ມ ພັດຄືຢ້ານເນາະ. ຢູ່ລາວຢູ່ ບໍ່ໄດ້ເກີດຫຍັງຂຶ້ນ ແຕ່ວ່າຢ້ານ ຢ້ານ ຢ້ານແທນຄົນໄທ ຢ້ານແທນຄົນໄທ. ແຕ່ວ່າຄົນໄທເພິ່ນບັດອອກມາໃຊ້ຊີວິດປົກກະຕິ. ແມ່ນເນາະ. ຖືວ່າເພິ່ນກໍເຊື່ອໝັ້ນກັບປະເທດເພິ່ນ ໃນໂຄງສ້າງພື້ນຖານ ສະຖານີລົດໄຟເພິ່ນ ຫຼືວ່າຕຶກເພິ່ນເນາະ. ໃນຕຶກໃນຫ້າງ. ປະມານນັ້ນເນາະທຸກຄົນເນາະ. ເອົາເປັນວ່າທ້າຍຄລິບນີ້ເນາະ ພໍ່ແມ່ພີ່ນ້ອງ ສາວນ້ຳກໍຊິຂໍຈົບຄລິບເອົາໄວ້ພຽງສ່ຳນີ້ເດີຈ້າ. ພົບກັນໃໝ່ຄລິບໜ້າພີ່ນ້ອງເອີຍ. ຂໍຕົວລາໄປກ່ອນຄລິບນີ້ກໍໄດ້ເນາະ. ສະບາຍດີເດີພີ່ນ້ອງ ປະມານນີ້ນະຄະ. ສະຫວັດດີຄ່ະ. ສະບາຍດີ. ບາຍ.